ເຊົ້າວັນອັງຄານຄັບເພື່ອນໆ ເບິ່ງໄຊໂລເພິ່ນເດີພີ່ນ້ອງເດີ ປູນ ມີບໍລິສັດເຮັດຕຶກເຮັດຫຍັງກະຢ່າ ອໍເດີເຂົ້າມານີ້ ປະມານ 800 ຄິວ ຫຼື 2,000 ຄິວ 3,000 ຄິວພຸ້ນແຫຼະພີ່ນ້ອງ ແລ່ນທັງຄືນເລີຍຄັບລົດ ໄຊໂລ ແລ່ນຕະຫຼອດເລີຍແຫຼະ ບໍ່ໄດ້ຢຸດເດ້. ຕອນເຊົ້າຕວດຜ່ານແລ້ວກະ ຄັນເວລາບໍ່ນັ້ນເຂົາກະບໍ່ເທ ມືໃໝ່ມາເຂົາກະສະຕາດແຕ່ເຊົ້າເລີຍ ລົດແລ່ນວືນໆເລີຍແຫຼະພີ່ນ້ອງເອີຍ ເບິ່ງເອົາ. ທາງນອກນີ້ກະລົດຈອດເຕັມພີ່ນ້ອງ ພຸ້ນ ຍາວຈົນຮອດທາງອອກ. ທາງນີ້ກະພຸ້ນ ມີແຕ່ລົດຈອດຢູ່ນີ້ ທາງໃນນີ້ກະພໍແຮງຄັບ. ຄົນງານສະເພາະໝ່ອງຜົມຢູ່ນີ້ກະຄົນງານເປັນ 30,000 ແຫຼະພີ່ນ້ອງເອີຍ ສອງສາມໝື່ນແຫຼະ ລວມໝົດຮອດພີ່ນ້ອງປ້ອງປາຍສູ່ຜູ້ສູ່ຄົນ. ລົດຫີນກະແລ່ນໝົດຄືນພີ່ນ້ອງ ເຫັນບໍ່? ລົດຫີນລົດຊາຍ ໄຊໂລເຂົາຢູ່ຝັ່ງນີ້ໃກ້ໆນີ້ ກອງຫີນເຂົານະ ຊັ້ນກະເຮືອເຂົາມາສົ່ງ ເຂົາກະແລ່ນໝົດຄືນເລີຍຄັບ. ຕຽມໂຕຍ່າງລຸຍລາຍລຸຍລາຍອອກໄປຫາເຂົ້າຫາ ພວກໃດອໍເດີເຂົ້າໄວ້ກະຍ່າງໄປເອົາເຂົ້າໄວ້ ແລ້ວກະມາຂຶ້ນລົດພີ່ນ້ອງ. ນີ້ລະ ທຳງານເມືອງນອກເຂົາວ່າ ໂອ້ຍ ສະບາຍວ່າຊັ້ນ ເມືອງນອກຊິຍາກຫຍັງວ່າຊັ້ນ. ໂອ້ຍ ມາລອງເບິ່ງພີ່ນ້ອງເອີຍ ລົດແລ່ນມາລະ ເຂົາມາຫາຮັບຄົນງານລະ. ບາງບໍລິສັດຮອດໄຊງານແລ້ວເດ້ດຽວນີ້ພີ່ນ້ອງເອີຍ ຮອດແລ້ວ ເຂົາໄປນອນຖ້າຈົນຮອດ 8 ໂມງພຸ້ນ ນອນຖ້າແລ້ວດຽວນີ້ນະ. ບໍລິສັດໝ່ອງຜົມເຮັດຢູ່ນີ້ກະ ຜົມໄປກະນອນເຕັມໂຕະຢູ່ ເຂົາໄປແຕ່ເຊົ້າ. ພວກລົດບັສລົດຫຍັງເຂົາຮັບນະ ເປັນລົດບັສລົດຫຍັງ ສາຍມາເຂົາກະໄປຮັບພວກຄົນສິງກະໂປໄປສົ່ງອອບຟິດສົ່ງຫຍັງແບບນີ້ນະ ເຂົາຮັບງານຫຼາຍງານແບບນີ້. ເບິ່ງເອົາພີ່ນ້ອງເອີຍ ທຳງານເມືອງນອກເຂົາວ່າສະບາຍ ຄືຜູ້ເຖົ້າເພິ່ນວ່ານະ ເມຍຢູ່ບ້ານໜ້າຂາວເໝືອນໄຂ່ປອກ ຜົວຢູ່ນອກໜ້າລອກເໝືອນງູສິງ ພີ່ນ້ອງເອີຍ ເບິ່ງເອົານີ້ແຫຼະ ແມ່ນຄວາມເພິ່ນວ່າອີ່ຫຼີເດ້ ຕື່ນແຕ່ເຊົ້າ. ບ້ານເຮົາຍັງນອນກັນກຸບຢູ່ແລ້ວ ຢູ່ນີ້ບໍ່ໄດ້ເດ້ພີ່ນ້ອງເອີຍ ຕ້ອງຕື່ນແຕ່ເຊົ້າເດ້ ຕື່ນສາຍເຈົ້າກະບໍ່ທັນລົດ ເຂົາບໍ່ຖ້າເຈົ້າເດ້. ເຈົ້າມາເຮັດງານ ບໍ່ແມ່ນວ່າເຈົ້າຊິມານອນຢູ່ຊື່ໆເນາະ. ພຸ້ນ ໄປລະພຸ້ນ ຍ່າງອອກໄປລະ ຊຸມຄົນງານ ບາງຄົນກະລົດຈອດຢູ່ທາງນອກພຸ້ນ ມາລັດຢູ່ທາງນອກ ກະຍ່າງໄປຂຶ້ນລົດທາງນອກຄັບ. ລົດປູນແລ່ນຢູ່ໝົດຄືນພີ່ນ້ອງ ບໍ່ແມ່ນບ້ານເຮົາເດ້ ແລ່ນດຳ 5 ຄິວ 10 ຄິວແຕ່ລະເຮືອນ. ເທປູນແລ້ວລົດແລ່ນແຕກມຸ່ນໝົດບ້ານເຮົາ. ໂອ້ຍ ຢູ່ນີ້ແລ້ວແຫຼະພີ່ນ້ອງເອີຍ ແມັກໂຄງັດກະບໍ່ຕີງພຸ້ນແຫຼະ ຊີເມັນດຳ 15 ເຊັນກະໄດ້ ເຫຼັກກະຊັ້ນໜຶ່ງ ມາດຕະຖານຂອງເຂົາ. ບັນຍາກາດຍາມເຊົ້າພີ່ນ້ອງເອີຍ ຜົມມານັ່ງຢູ່ນີ້ລະ ໝ່ອງປະຈຳຜົມນີ້ລະ ຖ້າລົດຄູ່ມື້ພີ່ນ້ອງ. ນີ້ລະ ທຳງານເມືອງນອກ ເບິ່ງເອົາພີ່ນ້ອງເອີຍ ລູກຫຼານ ຄັນວ່າມາແລ້ວກະວ່າສະບາຍ ມັນບໍ່ສະບາຍເດ້ ວ່າມາແລ້ວຊິມາຂຸດເອົາຫອບເອົາເງິນນີ້ ບໍ່ແມ່ນພີ່ນ້ອງເອີຍ ຍາກເບິດຢູ່ນີ້ລະ ງານຢູ່ໃສກະໄດ້ ກ່ອນຊິໄດ້ເງິນເພິ່ນພີ່ນ້ອງເອີຍ ຕ້ອງໃຊ້ຄວາມພະຍາຍາມອົດທົນຄັບ. ໂອເຄຄັບ ຂອບຄຸນມາກຄັບຜົມ.